Entertainment Channel go subscribe ไม่แม่นี่เนี่ยเปล่าไม่ใช่บ่าวตาหรอก
ตาโรอตั่วเอ็มจันมาตําโมชิลาบาเลยเมเมพะยาเมเมพะยาเอสกาโกตาโรญีเวมะจะน้าถองบะเมจุกะรีปิบาเลยเมเมพะยาตาโรอะลองสิตุมิงนี่เยสกาโกจะอะเดตั่วเมโรวันตาปิติผิมิบาเลยตาโรเกมีรอเลเดียออญีโนเยพะคะเมโรบาเมี่ยวเสี่ยวตินเสียชิดีเดเอกั่วเสี่ยวตินเสียชิเสี่ยวตินจาลิ ตาโรนี่เนี่ยเหรอพากระเมโรบ้ามาชอบเต็มเสียไม่ใช่หรอกเปียตาโรแลหนองโดดได้มาเปียชอบเต็มเสียไม่ใช่หรอกตาโรแลพากระเมโรบ้ามาชอบเต็มเสียไม่ใช่หรอกเปียก้าวล่ะบาพี่กวยก้าวล่ะบาพี่ดีนี้นีลากันมางาโกรอเนี่ยยินเด้ก็ปีติไต้อหงไต้ฉုံโลเอ็มดันมาวันเหมี่ยววันตา ปิติเพียบาบิกวยตารอรู้เนี่ยตะกว่ามูมาตินาปิติอาลุงกูงาโกร่อนี่เนี่ยตริเป้หลูล่ะก็รองาก็ตะเทมินเทสุดีกုံหมอกหลูอะเป็ดแดนตะคุกุก็บ่จู้หลุนไม่จ๋าสิไอ้เป็ดแดนจู้หลุนเนี่ยดูโกแล งาโกรอก็ตีขันขွ่นลงมาบ่ဟုတ်ပြီงาโกรอตริเปထားတဲ့ဂျာကပြည့်တံတစ်ခုခုကိုကျူးလွန်မယ်ဆိုရင်งาโกรอအနေနဲ့ကတော့တက်ညာထောက်ထားလိမ့်မယ်လို့မထင်နေနဲ့အဲ့ဒီပြည့်တံကျူးလွန်တဲ့သူကိုကြည်လေတော့ပြည့်တံကိုချမှတ်တော်မူပဲမင်းကြီးတို့မင်းကြီးတို့ နောင်တော့ကြည့်ရတာကခုမကြည့်နဲ့တာဖြစ်နေတယ်ဟုတ်တယ်နောင်တော့ရင်ဘတ်ထဲကမကြည့်နဲ့ချက်တည်းရနောင်တော့မျက်နှာပေါ်မှာပေါ်နေတယ်နောင်တော့ညီတော်တို့ရဲ့ပြောဆိုစကားနောင်တော့အနေနဲ့မငြင်းဆန်ဘူးညီတော်တို့မေးလာခဲ့ရင်လေနောင်တော့အနေနဲ့ဖြေဖို့အစဉ်သင့်ပါပဲဟုတ်ဒါဆိုရင်နောင်တော့ရဲ့မကြည့်နဲ့ချက်တည်းပြောပြပါဦးနော် အဲ့လိုပြောလိုက်မှလည်းနောင်တော့ရဲ့ရှင်နဲ့မှတရားပြချောင်းဖြစ်သွားမှာပေါ့။ဖုံးကန်ရှင်ကြီးမာတယ်။နောင်တော်တို့ညီတော်တို့ရဲ့ဖာခမဲတော်အလောင်းစီသူမင်းကိုဘေးခရမင်းကကြောက်ရွံ့ပြီးတော့သူ့ရဲ့သမီးတော်ပပဝရီမင်းသမီးကိုမိဖုရားအရာဖြစ်ဆက်တာလာတယ်ဆိုတာအရိယာညီတော်တို့လည်းအတိပဲမဟုတ်လား။ပပဝရီမင်းသမီးကိုမိဖုရားအရာမြောက်ပြီးဆိုရင်နောင်တော်တို့ညီတော်တို့ရဲ့အမိအရာမြောက်တယ်အတူတူ
jangan lagi tua balik ni. Tapi leh, pak mera orang ni, ni dah siap jauh, dah lagi paham ni balik nol nol. Tapi baby, tama juga, baby keramnya, ni cecut jauh ni, nyusir, tu tu lagi, tu tu lewa. Ayah jauh mu, papa urim mana mu, ngaruh emi jauh, macam sana mu, ada orang macam ni dah. Nol dua esai mah, pak mera sura ni di tawa. Nol dua esai bu, dia di jang pi balik.你罗路嘞，哪么来罗嘞？你罗路，哪里呢？先么别罗，你罗路都不罗吧？俺哥罗你呢？毛明我考罗西来呀嘞，叫俺罗。俺哥罗哎，张爸妈，明日你个考啥呢？毛明，今年要啥么罗？
हाउडे मामी है ये न्याल लाइसा बहुत दुबारा न्याले मामी हो माउनो भिया का सुम्ची बिना मुझे जनों भी ये ने ना दिलो लसा उम्बरारी मेरो मामी रो बिना वो जुझा ने जम हो मा बिना ये डंबू तीरे तो ली ली ने ने बिना रे वो जुझा ने आजे पिपारे जा बसा जाऊँ मैं पिप्सी बो नागुरों ने ना करो โจซาเดตูกูไถ่ตันเนสุโดละตองโอเปตนาชิเมียมาโอเอริโรงาโกร่อนีเนอนันตตุริยะอมัตเนไถ่ตันเนชิเมียมุမျိုးကိုชิเมียမယ်ဆိုရင်မင်းညီမင်းသားတွေဝတ်စင်တဲ့အဝတ်တစားပလာကိုမောင်မင်းကိုငါကိုတော့ကိုယ်တိုင်ဝတ်စင်ခွင့်ပြုစီတော်မူတယ်ဗျာမောင်မင်းအနေနဲ့ကလည်းညီလာခံသဘင်ကိုဝင်တဲ့အခါတိုင်းမှာ အခုငွားကူတော့ကိုယ်တိုင်ချင်းမြင်မယ်မင်းကြီးမင်းသားတွေအဝတ်တစားပလာကိုဝတ်ဆင်ပြီးညီလာခံသဘင်ကိုအခစားဝင်ရမယ်မောင်မင်းဒါကတော့မင်းကြီးမင်းသားတွေဝတ်ဆင်တဲ့အဝတ်တစားပဲမောင်မင်းကျော့အမတ်ကြီးမလာပါကျွန်တော်မျိုးကလည်းမင်းကြီးမင်းသားတွေဝတ်စားတဲ့ဝတ်စားတစားကိုညီလာခံမှာဝတ်ဆင်လို့ခစားပါမယ်ဗျာ ရှာရိုက်တဲ့ခွေတင်းကရာသားပလင်ပေါ်တက်စော်တယ်မြောက်ပဲနောင်တော့နောင်တော့ဘာကြည့်ပြီးတော့သာထွက်နေရလဲဘာကိုကြည့်ရမလဲကြည့်တော့ဟုတ်မှာနာနာတူရီကဝေစားလာဝေစားစင်မို့ကြည့်တမ်းမောင်ဟုတ်ပါကွာတင်းကငါတို့မင်းသားတွေပဲဝေးရမယ်ဝေစားစင်မို့ကြည့်တင်းကဘာကြောင့်ဝေးလာတာလဲတင်းဝေးစားလာတယ်ဝေစားစင်မို့ငါကိုတော့လက်ပိုက်ကြည့်မနေနိုင်ဘူးအဲ့ကိစ္စကိုဖြေရှင်းပါရလာပြီးတော့ ဒူနီဟာတို့တော်နေရတော့တယ်တင်မသိပဲဘူးလားမသိဘူးပါဘူးငါကိုတော်တို့ခန္ဓာကိုယ်ပေါ်မှာဆင်ပြရတဲ့ဝိစားကိုတင်းခန္ဓာကိုယ်ပေါ်မှာဘာလို့ဆင်ပြတာလဲဒီဥစ္စာကတော်တိတ်ဟောဘာမှမရှင်းပြနဲ့တင်းကိုတခါလဲမှားထားမယ်ငါကိုတော်ရဲ့မျက်စိရှိမှာနောက်နောက်ဒါမျိုးဝိစားစင်မှုအပြုတ်ပါနဲ့အခုချိန်ကြီးသွားလဲအပြုတ်နေလေ ဘာသာအကြောင်းများကိုရှောက်တင်နေရရှိလို့ဘယ်လောက်တော့စကားပြင်ခံနေရလဲကျွန်တော်တို့ကဲကဲကဲရှောက်တင်နေရရှိတော်ဟုတ်လားရေရေဝုံရှောက်တင်ပါလေမောင်ဖေကခွင့်ပြုပါလေမှန်ပါပါဘုရားမောင်ဖေကရှောက်တင်နေတာနှစ်ဘယ်တော့ဟာဟိုအပေးစက်ကမြတ်တော်ဖြစ်တဲ့အတွက်မောင်တော်ဖေကနှစ်ဘယ်တော့ပေါ့ပါအချစ်ကိုမြတ်တော်ရှိလိုက်ပါဗျာဟောနှစ်ဘယ်တော့ ဒါများစကားအဖြစ်ပြောနေလို့လူစည်းလို့လားမောင်တော်ကနှမတော့အပေါ်မှာချစ်မြတ်လို့လို့နန်းဆောင်ရမိဖုရားတပါးနေနဲ့ဆံများစီခဲ့တာပါဗျာမန္တန်တာမောင်တော်ဘုရားရေမောင်တော်ဘုရားပြည့်ချွေနေတဲ့စကားတစ်ခုကလည်းနှမတော်ရဲ့နားမှာချမ်းမြေတာယာလာပါတယ်ဗျာဟောဝမင်းတို့အခစားရောက်ရှိလာကြလား ဒါကြောင့်မြောက်သရုပ်တင်တရားရှိတယ်။ကဲ၊ညံဆုံးမှာသရုပ်တင်တရား။မှန်ပါပါဗျာ။ကျွန်တော်မျိုးကြီးတို့ရှောက်တင်ရမယ်။စကားကအရှင်မင်းသားတော်မင်းရှင်စွန်တဲ့ပတ်သက်နေတယ်မို့ရှောက်တင်ရမှာမဝင်မရဲ့ဖြစ်ကြောင့်မဟုတ်ဘူး။အော်ဝမင်းတို့ကလေငါကိုယ်တော်ကိုယ်တိုင်ညီလာခံသမီးမှာအမိတ်တော်ချမှတ်ခဲ့တယ်မို့လား။ငါကအထည်မင်းသွင်းမှုဂုံမောက်ပြီးအပြစ်တော်တစ်ခုခုကိုကျူးလွန်မယ်ဆိ
जांगू पे मेरे लो मैं तो अच्छा मार के रा मामी लो आलो उसी बीम हो ला माला बाप या वो शिमी कुंडी लो मुझे जाओ जो ना न्यू इशारा में सुबह का
ชื่อมีเยตารอมีရှင်ซอหามะท่อมะญามောက်มานี่บ่าเลยเพียอลูตารอมีရှင်ซอหามောက်มาเลยสุดาบลูมောက်มาตะเลยสุดามောက်บ่พะยาติหาชอดติญาเลยบลาบะยาตารอมีရှင်ซอหานี่ลากะคาซาวนลาเดอนันตะตุริยะอัมจิโอเตนเนมะไถตะเนอะวุติวิลายาบามูลาโซปิเปียเลแค่ยอมมา โอ้ไอ้นี่มีนี่เมียน่ะอวดซ้าเลยอ่ะมองพยาโกดายอ่ะมัดจิโอชิปิ่นหยอกซาแก่ล่ะเด้ตารออีเมียนเสียซ้อกะตะลောက်ตองมาหมอกมานี่ล่ะงาโกรอตัดชิเทียนชาชิ่นี่ล่ะเรามาหมอกมานี่เลยสู้ยิงอแกเนี่ยงาโกรอกันตองกงแก่มะแค่ดีล่ะมันละบาพะยาโถ่ด้วยจองมะลุงเกจูเตี่ยวช่องท้าอาชีพဖြစ်ပါတယ်พะยา ကိုယ်ရေးကိုမနှင်းရင်ဆောင်ရရမှာမို့တားတော်ကြီးမင်းရှင်စောကိုငါဤခံပါအခစားဝင်စေလို့ဆင့်ခေါ်စေတစ်ချက်တော့မိတ်တော့မင်းတော်များအတိုင်းပါဗျာအခုကြားသိရတဲ့တရင်ကိစ္စစိတ်မကောင်းစရာပဲနောင်တော်ဒီလိုပြောမှနောင်တော်မင်းရှင်စောရဲ့တရင်ဆိုတာဟုတ်တယ်နော် နောင်တော့မင်းရှင်စောကနန္ဒသူရိယဘုံမှာမောက်မာခဲ့တဲ့ကိစ္စကိုဖခင်မဲတော်ကဆင့်ခေါ်ခိုင်းလိုက်တာပဲနောင်တော့ကြားပြီးပါပြီဖခင်မဲတော်ကနောင်တော့ဘယ်လိုလေးပြစ်ပေးဦးမယ်မသိပါဘူးညီတော်လဲနောင်တော့အတွက်ကိုစိတ်မကောင်းဖြစ်ရပါတယ်နောင်တော့အများပြည်သူကအပြစ်လို့အပြစ်ပေးတာတမျိုးကို့သွေးသားအပြစ်လို့မျက်နှာသာပေးတယ်ဆိုပြီးအများပြည်သူကပြောလာမှာကိုညီတော်ကစိတ်ကူးနေမိတာနောင် ดาวน์โหลดเสร็จพอแล้วดาวน์โหลดอะไรพักนี้เลยไหนมาคุยจะได้ตะเพียงคู่ชายว่าด้วยหรือบ้ามาลบไปลงไม่เอาเออเดี๋ยวเราไปดูนะครับอ๋อนาโกรอ่ะ กระดิ่ติสสาตีจีสวนเนี่ยปีวาญิงจันจีชวนล้ําหยอดออมมิ้นนาเนี่ยปีตูตะตาเนี่ยเสร็จสั่นแก่เลยโซรามောင်มิ้นโนอารมณ์อติเป็นบ่ฮู้ล่ะมันละบ่ครับฉันตาซินเยหลูมวยตะเท่หลูดันซามะยวยเป้อาชิมิ้นจีอุ๊กชุกแก่เลยโซราจนเราอยู่อีรู้อติบ่ครับนาโกรอเนี่ยฉ่ำมัดแก่เลยล้ําสินกะอยู่อละอเม็ดมะยวย ตระวาจีย้ายเม็งกุนีเบ็มโซเตียเนี่ยจิ่นจั่นณีทายะเมะลูกงาโกรอชินเนี่ยไม่ตอหมู่แก่ดาวนมิ้นโนอารมณ์เนี่ยอติเป็นบ่ฮู้ล่ะตะหาเจ้างาโกรอเนี่ยอนิเนี่ยต้ารออีเม็งชินซ้อเนี่ยปัดตะปิ๊ดอไม่ตอฉ่ำมาเมะไม่ตอลากันยะสิเนี่ยมันละบ่พะยาต้ารออนิเนี่ยพากะเม้รอฉ่ำมาเมะไม่ตอ ငါကိုယ်တော်အနေနဲ့တိုင်းပြည်ရဲ့ဂုံကိုဆောင်မဲ့ပညာအသိဉာဏ်ကဝိဖြစ်အောင်စူးစမ်းနေတဲ့အမတ်ကြီးနန္ဒသူရိယကိုချီးမြှင့်မြှောက်စားတာဝင်မင်းတို့အားလုံးအသိပင်မဟုတ်လားငါကိုယ်တော်ကိုယ်တိုင်ချီးမြှင့်မြှောက်စားထားတဲ့အနန္ဒသူရိယအမတ်ပေါ်မှာတားတော်အနေနဲ့နှိမ့်ဆက်ကလူးပြုတ်လိုက်တာဘလောက်တော်အပြစ်ကြီးမှာလဲဆိုတာတားတော်သိရဲ့ ငါကိုယ်တော်ရဲ့သားတော်ဖြစ်လို့တက်ညာလိမ့်မယ်လို့မထင်ကြလိမ့်နဲ့ဝင်မင်းတို့ဒါကြောင့်သားတော်ဤမင်းရှင်စောကိုထောက်သွင်းလို့အကျဉ်းချထားစေတစ်ချက်လို့မိတ်တော် ပြောလိုက်တာလဲမီးတော့မင်းဟော်ကြီးမင်းရှင်စောထောင်သွင်းအချင်းချလိုက်ပြီးဟုတ်လားမှန်လားပါဘွားတော်ကြီးနောင်တော်မင်းရှင်စောထောင်သွင်းအချင်းချခံရတယ်ဆိုတော့
नहीं रहा लो सिम कौन पिया बारे पिया हो बारे वालो ही पिया नौ नौ मिजे जो तो ताऊ याओ नहीं तो सोया बीरो मार वालो ही पिया यो लो ये वालो ही दीदे ने क्या रे तू ये ना मामा कौन पिया बारे मैंने बाप वालो ही पिया नहीं तो ठोला ना जो เราน่ะมีเสียงสอเนี่ยสุพี่แต่ชอบบ่พอเราอยากพาน้องเราชอบบ่มีหรอลูกอ่ะตะหลอกสันดะเปลี่ยนเปลี่ยนนี่มาแล้วตาเรายูพอเราตุยพี่เปียเปียเจ้าเปียจีบ่เอาแม่กวยเปียจีบ่เอา เจ็บมามาเลยเอาพยาบาลทุกคนไม่มีด้วยอ่ะน่ะไม่รู้เนี่ยไม่ชื่อมาพยาบาลทีนี้อ่ะน่ะไม่รู้ไล่ลาไม่เนี่ยမျိုးမဟုတ်ဘူးလေဖောက်ကမဲတော်နေနေရလေနိုင်နိုင်အုတ်ဆောင်တရားနေနေဒါတော်တွေမိတော်တွေဆိုပြီးတော့တနာငိတ်ညာတွေလို့ပဲတင့်တော်ပါမလဲမောင်တော်အနေနဲ့မောင်တော်ဝေကျွေးမောင်တော်ပြီးဆက်ရတယ်လို့ပဲသဘောထားပါရဲ့နမ ล้วนเสียอาชีนาเสียเนี่ยผีอะไรมองดูอ่ะนมรบ่มาอุปิขาปิไล่เด้สุดเลยนาเสียหาลีฤทธิ์ตุยพี่ออกไปนมรบผีไล่มาเนาะกูหาเอาล้วนนมรบตะตะเนี่ยขาปิมามาหอบไป ทีนี้นํามารอสิทธิ์ผิดไปแล้วมาแล้วมาพะยาเอ๋โทรมาแล้วนํามารอเอ๋มองดอรุดิกรรมกรรมเปลี่ยนส่งจักมาบ่ทีนี้นํามารอสิทธิ์ผิดไปแล้วเปลี่ยนไล่มาแล้วนํามารอเอ๋เนาะมาพะยาเนี่ยต้องมารอนํามารอเปลี่ยนมาแล้วแม่มาพะยาเอ๋ ကြည့်ကြည့်ရလားအချိန်ရှိသေးပြီးပေးစာပရပိုက်တွေနဲ့ပဲအလုတ်ရှုပ်နေရတာပဲဟုတ်ပါတယ်မေတော်ကြီးအဲ့ဒီပေးစာပရပိုက်တွေကအနှစ်သာရတွေကိုစီပူလေ့လာနိုင်မှပညာရှိအမတ်တယောက်ဖြစ်မှာမဟုတ်လားမေတော်ကြီးဟုတ်ပါတယ်မေတော်ကြီးရင်ထဲမှာမကောင်းတော့တော့အခုလိုခေါ်ပြီးအမတ်ကြီးကိုတိုင်မြင်ရတာပါ ဘယ်လိုအကြောင်းကိစ္စလဲတိရှိခွင့်စရာတိဖရစီမေတော်ကြီးငြင်းတော့မင်းရှင်စောဘာလို့အပြစ်ပေးလိုက်တာရှင်နဲ့မှာမကောင်းတော့တော့အမကြီးကိုခေါ်ပြီးတွေ့ရတာပါကွယ်ဒါကတော့မေတော်ကြီးရဲ့ထွက်ပြီးသားဆင်ဆွေဝင်ရိုးထုံးစံရှိတယ်မင်းတို့ရဲ့နှုတ်ကထွက်လိုက်တယ်အမိတ်ပြန်ပြင်ဆင်မရပါဘူးဒီတဲ့တိုင် ตาหรอกูยินทวีขောက်ๆปอมมาเยเสร็จเป็ดบ่ทําไมแช่มานั่งดีเด้กวยแม่ๆพี่อ้ายบลูสกามิวตาหรอลาพี่แล้วไม่ดุมีล่ะเด้เปียวเส้นน่ะรอเปียวมาบ่ตาหรอ မင်းရှင်စောဆိုတာကမမေမီးတော်လေမမေမီးတားတော်ရဲ့ရင်သွေးဆိုပြီးအပြစ်မယူလို့တော့ဘယ်ဖြစ်ပါမလဲမမေခရားရဲ့အပြစ်မယူရရင်လဲကြောသားရင်ကြားခွဲခြားတဲ့ဘယင်းလို့အားလုံးကပြောကြတော့မှာပေါ့ပြီးတော့တိုင်းသူပြည်သားတွေကိုရေးယူတယ်ကိုယ့်ရဲ့ရင်သွေးတော်ကိုကြတော့အပြစ်မယူပဲလှည့်ရှူထားမယ်ဆိုလို့ရှိရင်မင်းဆိုမင်းညက်တပါလို့အားလုံးကဝိုင်းပြီးတော့တမှုကြတော့မှာ အပြစ်မယူပါဘူးလို့မေမေမဆိုလိုပါဘူးပါတော့တခြားတနည်းနည်းနဲ့တော့
ကြည့်ရမှာပေါ့တာတော့လေကောင်းလာပါရဲ့ဗျာအဲ့ဒါဆိုရင်လည်းဘလို့နီးနေအပြစ်ယူရမလဲဆိုတာမဲမဲဖေးရပဲမိတော်မူပြပါလက်ညှိုးညော်ရရေဖြစ်တဲ့ပါတော့ရဲ့ရင်သွေးအကျဉ်းဆန်နေရတာဆိုတော့ပါတော့အနေနဲ့နန်းနေရမကြဘူးလားပါတော့ တကယ်ဆိုရင်နဲနဲ့နာလောက်ပေးလိုက်ရင်တော့မီးတော်လေးနောင်တရရနေမှာပါနောင်တရလို့ကြိုးစားပြီးတိုင်းပြည်တစ်ခုကိုထူထောင်နိုင်မယ်ဆိုရင်ပါတော်ရဲ့ကုံဆင်ရမရောက်ဘူးလားနေတော်ရဲ့မိမ္မာစကားကလေ Thank you.
ตะเข็มมาลีเยอาจารย์โหต้วยหนีไปดาภาษาอยู่เยหากะมี้รอว่าไตนบ้ากะปะจีนบะยิ้นสู่เดอานาติดั่นโบด้วยตะมี้อะยิ้นဖြစ်တယ်ตะเข็มมาลีเยบัวอูสตีเกยอะมะล่ะหลูมะสตีกันเกยอะเลยตะเข็มมาลีเกยสายุเยตะเข็มมาลีอะลีหลูด้าเดอะหลูด้าตูมะหุล่ะอะคูรอเสร็จยุตะยุลูปิ่ดตะเมียนุยะเดบัวกูช้องเนียบิมะหุล่ะ ဟုတ်တယ်ဟုတ်ပါတယ်တခင်မလေးရဲ့အဲ့ဒါပါဖြစ်လို့လေအာနာကိုလက်ကင်တုံးပြီးလူသားချင်းတန်ဖို့ပထားတဲ့ပြန်ရုပ်တစ်ခုပဲမဟုတ်လားစာရွေးဒါတခင်မလေးရဲ့ဘဝဝေချစ်တစ်ခုကိုပေးဆက်ရတယ်လို့ပဲသဘောထားလိုက်ပါတခင်မလေးအင်းလေတခင်မလေးရဲ့ဘဝဒီချင်းနေရောက်ပါတော့စာရုပ်ပြောတယ်လို့ပဲခင်ရတော့မှာပါပဲ နံပါတ်နံပါတ်လေးမောင်တော်နဲ့ဘဝချင်းတက်ကောင်ပါပြင်မစင်းရဲ့မှုကြုံနေရပါလားနံပါတ်လေးနံပါတ်ကမောင်တော်ဖျားရဲ့ပါရမီပြည့်ပုံလို့ပြင်မစင်းရဲ့လို့မှတ်တယ်ပါဗျာနံပါတ်ရှိတာအခုလိုစကားမျိုးတွေကြားရတာမောင်တော်အနေနဲ့ပီတိဖြစ်ရပါတယ်နံပါတ်လေးဩဒါနဲ့မူးမဲ့ပေါင်းလို့ပါဟောငါကိုယ်တော်ရဲ့စီမံမှုနဲ့ပတ်သက်လို့တိုင်းပြည်ပေါ်မှာမတော်မတည့်လာရွတွေးမိကြသေးလား မလာပါရှင်မင်းမြတ်ရှင်မင်းမြတ်ကြီးရဲ့မြို့တည်နန်းတည်တည်မယ်ဆိုတော့ရပါဟောဒီထုံတော့ပူတဲ့ဆိုတော့ရပါဖြစ်ပါတယ်မလာပါမြေရဲ့ချင်းရင်လက္ခဏာကိုကြည့်ချင်းရပြီရှင်မင်းကြီးတို့ဖုံးတက်စင်လို့ရပါအေကောင်မလဲပါဗျာမောင်ဖျားမောင်ဖျားမြို့တည်နန်းတည်နေတယ်မင်းတပါးဖြစ်တဲ့အတွက်နှမတော်ကလည်းမိဖရဲ့ကောင်ဖြစ်ပါရမီပြည့်သွားကြပါလိမ့်မယ်ဟာအဲ့ဒီအတွက်အဲ့ဒီအတွက်မောင်တော့အနေနဲ့ဘာမှကြံဆောင်ပေးရမှာလို့နံမရော်တို့ရဲ့နောက်တော့ပါမှာပါနေတဲ့မူမတ်တွေကိုဘွဲ့အမိနာမတွေပေးသနာအောင်လေးမောင်ဖျားရဲ့ဟုတ်ပြီသားပဲဟာဒီကအမတ်ကြီးကတော့ပညာမှုနီဆိုတဲ့ဘွဲ့အမိကိုခံယူစေဗျာဟောဒီဘက်ကအမတ်ကြီးပလာတော့ပလာမင်းထင်ဆိုတဲ့ဘွဲ့အမိနာမကိုငါကိုတော့ပေးသနာပါ ဟောရီယာအမကတော့သူရတတိနဲ့ပြည့်စုံတဲ့အတွက်တိုင်းပြည်ကိုကာဝယ်ဖို့သူရစစ်သူကြီးဖြစ်ခံယူစေဗျာမှန်ပါပါမိမိတော်ပြန်အတိုင်းပါဗျာဒါတော့ခစားဝင်လာကြပါဇာအကြောင်းများရှောက်တင်တရာရှိလို့တော့ဒါတော့မှန်လားမှာဖာမဲတော့ဟိုနောင်တော်မင်းရှင်စိုးရဲ့မင်္ဂလာသတင်းကြားလို့ဒါတော့လို့အမြဲတမ်းလှောက်ရှောက်တင်ရခြင်းဖြစ်ပါတယ်ဗျာ ဘလူးမင်္ဂလာသတင်းဟုတ်စားသားတော့အမြန်ဆုံးကရှောက်တင်ပါနောက်တော့မင်းရှင်ဆုံးကထွန်းနှုံးမှုတဲ့အရက်မှာမြို့တင်နန်းတဲ့တဲတော်မူကြောင်းပါဗျာမှန်လားပါမောင်တော်ဗျာဒီသတင်းဟာမင်္ဂလာသတင်းအေကန်ဖြစ်ကြောင်းပါဗျာဒီအတွက်မောင်ဖျားရဲ့ဂိုင်းရည်တီတောက်တင်းခိုင်မာရန်အတွက်စီမံသင့်ကြောင်းပါဗျာနံမတော်ပြောတာမှန်ပြီလေနံမတော်မှန်ဒါတော့ဤမင်းရှင်ဆုံး မြို့သိနန်းသိကြီးနေတာကိုမောင်ဖျားအနေနဲ့ဖြစ်စီလို့နှောက်ရက်လို့ရဆန္ဒတော်တော်မရှိဘူးမှာဒါပေမဲ့လည်းမောင်ဖျားရဲ့နိုင်ငံအင်အားတောက်တင်းခိုင်မာဖို့အတွက်ကိုတော့စီမံလို့ရမှာဒါကြောင့်မို့ဒါတော့မင်းရှင်စိုးရဲ့မြို့သိနန်းသိကိုဖခင်မီးတော်ရဲ့လက်အောက်ခံမြို့သိနန်းသိဖြစ်စီဖို့အတွက်ရာဇဝံဇေလွတ်ဖို့အမြန်ဆုံးစီရင်ကြသေးဗျာ ဖခင်မေတော်ရဲ့မိတ်တော်တိုင်းပါပဲဖေဟာအတ္တပရတဝအကျိုးညွှန်ကိုပြီးတော့ခိုင်းဒီတာယာဝါပြောဖို့အတွက်ဖခင်မေတော်ကရာဇသံသွင်းနေဆိုဖခင်မေတော်ရဲ့အမတ်ကြီးတို့ကတန်တမာခင်းလို့ရာဇသံသွင်းကြစီဗျာမှန်လားပါဖေဟာတန်တမာခင်းရဲ့ရာဇသံသွင်းရပါပြီဖေဟာ ကျွေးတွင်းဝေတွင်းပရင်တုတ်တာပိုင်းဆိုင်မှာသောအလောင်းစီသူမင်းတရားကြီးသားတော်မင်းရှင်သောအားရာဇဂံသွင်းရပါသည်ခရာ။ဒါတော်အနေဖြင့်တိုင်းတစ်ပါးသားတို့ရန်ကိုကာကွယ်ရန်ထူထောင်ထားသောတိုင်းသည့်ပြည်သည့်နန်းသည့်ကိုခမည်းတော်ဖရာကြီးလက်အောက်ခံနေပေဖြစ်ပူပေါင်းပါဝင်ပါရန်ရာဇဂံသွင်းရပါသည်ခရာ။
ชิมิงนี่พากมิโรฮาชิมิงนี่อโจงะกั่วปิอียาซะตันโกป้าเลยอาจิผิดจอมมาชิมิงอียาซะตันดิไม่ตันตาผิดบาทะผิดชิมิงนี่ลักษณะเนี่ยมาเปียก้องมิลีงากูรอเยพากมิโรฮาตู้เยตารองากูรอบ่มา อโจยกเสียซีมันတော်หมู่มาတော့မဟုတ်ပါဘူးအโจမျိုးဝေရာစိတ်ကူးတာရှိတာကြောင့်ငါကိုတော့အနေနဲ့ရင်းဆန်မှုစိတ်ကူးတော့မရှိဝင်ပါဘူးတခုတော့ရှိတယ်အမှန်မင်းတို့တိုင်းသစ်ပြည်သစ်မှာရှိတယ်တိုင်းသူပြည်သားတွေအနေနဲ့စီးဝါးရေးတာယာဖြောင်မြူးလားဆိုတာကိုတော့ငါကိုတော့သိလို့တယ်မှန်လားပါဗျာအရှင်မင်းကြီးသိလို့တဲ့အရေးကိုတိုင်းပြည်အတွင်းကိုဆက်လက်၍စံတဲနာထောက်ထားမှသာလျှင်အမှန်ကိုသိနေရမည်ဖ
ตุ๊กปี้ตาอะปองโกสนีนาบ่ด้วยงาเยมูแมอะปองโนอะเวสีมันส่องแยจจีบ่ะไม่หนอเมียไต้มาเปียไม่หนอเมียไต้มาเปียยาวยินผู้ชื่อยาดีอุรุเนโมเลวตาดิผ่องเปลี่ยนบ่ฮะเบลูเปียอะมันอ๋อบ่ตีรอบ่าวเปียหอดเดยาวยินผู้ดิ ข้องลุยชาတော့ตุตุไส้ตะบ้าดิแลชาบ้าอยู่เปียไอ้ดิไส้ตะบ้าดิชาบ้าတော့จุตุดิซี้เยเนี่ยกัจจีไส้บิบ่เปียซี้เยเนี่ยกัจจีไส้มาတော့จุตุปิดูดิแลอจุ่ยแลบิเน็ดบิบ่เปียเอ้อล่ะจุตุต้ายบิโอ้อุ่ชุบเดเมลุ่ดเดตุบ่ก้าวลุบ่เปียไอ้ตุบ่ก้าวတော့อะคุโลกัจจีดิไส้ตาบ่เปียช่วยติชินบิซ้าเดจุตุอะคุโลยาดิอุรุยผ่องเปียเนี่ยซี้วายิไส้กุเนี่ยดาโอ้ต้ายบิอุ่ชุบเมลุ่ดเดลุ ตั้งทุกท้องมาบ่เปียปิดูลูรุฤตั้วตุ้มตาวนี่น้าชื่อดาบ่โอเคงาก็รอแห่ซ้าโรยิเม็นชินซ้อกูญูติ่นั้นติ่ตีแห่เนี่ยเอาสนเน่นาบ่หลุไล่ตาบะลูอาจารย์เมียทุจาหมู่ชื่อเตยตะโรกวยตะโรติญญาซ้ามาบ่มานะมาเปียฮอรี่อ่ะอัจจีนันนาตุรีอ่ะพากะเมร่อชอกติ่มาเปียบาลาบาตะนอမျိုးส่งงาลุติชื่อดาก็ยาตะอุรุฤพอกเปียมีซานเยตะบ้าฤชาบาลู ปีดูปีด้าฤเซียนเยบีต้ายปีสุปูหมู่ขึ้นมาโซยเอาเปียพระคเมรอเปียพระคเมรอเปียไอ้ละออกมาชื่อได้ต้ายปีฤโหลิดลุไม่ชู่ทาเวซองยั่วติ่นน่ะซองยั่วเป้ดอกหมู่กะเปียมันละบาเปียคเมรอไอ้ละออกกันต้ายปีฤซุบยุลาดาพระคเมรอไอ้กงเตกะบาถี่ไข่ลานายนาจ่อตุยตอสีมันติ่นมาเลยเปียก้าวมีเลยแล้วออกกันต้ายปีสุบิเม อมีอ่ะเลยสู้ยินได้อ่ะทีต้อดีลาสว่าตะมี้โตตัวนี่จ้ะบ่อมีเฮ้ตั้มมี่ฉินเนี่ยเป็ดออกมาตะมี้เฮ้อะกูไม่รู้เปียวเนี่ยอ๋ออมีอ่ะเลยตั้มมี่อ่ะเป็ดมันไม่เป็ดเตียเบยสว่าแล้วกูเล็กสิซู้สันนี่ลงไปเลยนี่แหละไม่เปียวหรอกบ่าวเฮ้ยเจ๊ะปลาละติสิเนี่ยกูไปแกจ้ะมาแล้วจ้ะมาเนี่ยชิรู้จ้ะจ้ะมาบ่าวจ้ะจ้ะจ้ะตะนามา นัวแช่ตาแม่อภิเษกลาเปียวนี่ปาลาได้ปิสิได้มาเป้ตีนอตัดเลยดีมาเลยเป้ตัวมาเนาะแกเจ้าเลยปิสิได้ก็ไปเจ้าเจ้าเลยเปียวเลยเฮ้ยเจ้าเลยจ้ะเตนอกูหลอเมียวต้ายมีมาเพยออกไปเยี่ยเพยเลยเฉยมาอกูหลอเมียวปิ่มูนี่တော့ต้ายมีอ่ะบะลอลอตอดตัดออกมาเลยตอดๆอะต้องไม่จ้ะตะบ้องมาตาดิ Thank you.
ခုလိုမျိုးပြုတ်မှုဘာလို့ပြုတ်မှုရတာလဲတခြားလုံးစရာလုံးမရှိဘူးလားခုလိုပါအရှင်မင်းသားဟိုမိုးကောင်ရေရှားဆိုင်းရေစပါးစိုက်ပြုတ်လို့မရသည့်အတွက်စားတော့ရအခက်ခဲဖြစ်ပါတော့ကြောင့်ကြံမိကြံရကြံလိုက်တာပါအရှင်သားမြေအောင်ချောက်မင်းလောက်တဲ့သာသနာဒါယကမင်းကြီးကမင်းမြန်သမှုပြုလာတော့လေဘုန်းကြီးတို့ကရှင်းပြရတော့မှာပေါ့တကားတော့မင်းမြန်မှန်လားပါဗျာတပည့်တော်အနေနဲ့တိုင်းသူပြည်သားတွေပေါ်မှာမိုးခေါင်ရေရှားဖြစ်ပြီးမက်မွချင်းကပ်ပေးမှခင်းလို့ရင်ကျေနပ်လာပါပြီဗျာမှန်လားပါဆရာတော်ဗျာမောင်တော်ဗျာအခုလိုပြောရတာလေတိုင်းသူပြည်သားတွေအတွက်ပါဗျာမိုးကောင်ရေရှားဖြစ်လို့တိုင်းပြည်ငမ်းမောက်ခေါမမှုကြုံလာတိုင်းမှာတော့ဘုန်းကြီးတော်မြတ်စွာဘုရားရှင်ကိုတော်မြတ်ကြီးကမစ္ဆရာသာသုတ်တော်ကိုရွတ်ဖတ်တည်ဆဲဖို့မိမ့်မာတော်မူခဲ့တဲ့တကားတော်မင်းမြန်မှန်လားပါဗျာမစ္ဆရာသာသုတ်တော်ဆိုတာဘာကိုရည်စူးပြီးရွတ်ဖတ်တည်ဆဲသူဟောရှင်းပြပေးတော်မူပါဗျာအေးအဝတိမြင့်ရည်ရှင်မှာမိုးကောင်ရေရှားဖြစ်ခဲ့ပြီးရွှေနွန်အန်နဲ့6တွေ့တုံးက9မီတာစုတွေတောက်ရောက်ခဲ့တဲ့အချိန်တုန်းကပေါ့တကားတော်မှန်လားပါဗျာတပည့်တော်မတို့ကိုကိုွယ်တဲ့ဂေါရမမြတ်စွာဘုရားနှုစဉ်ခါအေယာရီမြစ်တကြောမှာကျင်လည်ခဲ့တာဆိုတော့တပည့်တော်မတို့လည်းစိတ်ဝင်စားပါတယ်ဘုရားအဲ့ဒီကာလက၃နှစ်တိုင်တိုင်မိုးခေါင်တော့ရံတွေခန်းချောက်ပြီးငါးတွေကိုကြင်ငတ်တွေကထိုးစိတ်စားတော့ခြင်းခံရတဲ့တကားတော့အင်မတန်ကိုတနာစရာကောင်းလာပါတယ်ဘုရားအဲ့ဒီခါတုန်းကဘုရားအလောင်းတော်ငရံမင်းကသူ့ရဲ့ဆွေတော်မြတ်တော်များဖြစ်ကြတဲ့ငါးအပေါင်းကိုလည်းမေဇရာဇတုတ်တော်ကိုရွတ်ဖတ်ပြီးကဲတင်ခဲ့ဘူးတယ်ဥစဉ်တော်ဂေါရမမြတ်စွာဘုရားရှင်ကိုတော်မြတ်ကြီးတက်တော်ထင်ရှားရှိစဉ်ကာလကကောသလအတိုင်းမှာမိုးကောင်ရေရှားဖြစ်ပြီးတော့ကရောက်ကြတော့ဒီလိုပဲမစ္ဆရာသာတော်တော်ကိုရွတ်ဖတ်ပြီးကတင်ကြဘူးတဲ့တကားတော်မှန်လားပါဘုရားဘုရားလောင်းနှုစဉ်ကာလငရမင်းဘုရားကိုတပည့်တော်တို့အနေနဲ့ကြားသိပြရသည်ဘုရားမှန်လားပါတပည့်တော်တို့လည်းကြည်ညိုရအောင်ဟောကြားပြတော်မူပါဘုရားအင်းလေတကားတော်ကမတော်ပါအတိကျင်မှာတော့ခွန်ကြီးကလည်းရှင်းပြရမှာပေါ့တကားတော်ဘက်ကိုရောက်တော့ငရဲ့မောင်နဲ့ပြောယူနေရတာကိုပြင်ပြခဲ့ရဘူးခုလိုအချိန်မှာဒီအိုင်နေရာမှာအစာလာရှာမှာတော့အသေးချပဲခွင်ကောင်းယူပြီးစောင့်ဖမ်းရမှာပေါ့လေThank you.
ตั้งอยู่ก็เอ๊ะบ้าพ่ายอ่ะเส้นเปียดาเปียอ่าเปียนแล้วจ้องเนี่ยไหนอยู่จี้บ่เปียญาได้งามมานี่งะแย่อี้เปียอี้นี่ๆๆเดี๋ยวนี้ดีงะแย่บ่รู้มาเลยเปียฮ่าๆๆอ้าเล่ามาเลยไอ้งะแย่อยู่ด้านเนี่ยม้อซ้าตึกนี้จ่องแล้วพี่อาจารย์เนี่ยมีบ่บ่เปียไอ้งะแย่จ้ะโอ้อาจารย์เนี่ยไม่เข้าใจจ้ะเอ็ดแต่ขอเปียอ๋อเนี่ยนี่ก็บ่ก็แล้วเปีย มองพะยะคาไรสุยดีโลอาจารย์นี่ตะค้ามานี่เก็บพูดมาไม่หุดตาอะคูเปลี่ยนย้อมมาลาบงทอดตอมองพะยะรออันเนยตะคุกคุเนี่ยจုံตุ้ยเนี่ยยาบีทีเนอ๋องาเยมองพะยะพ้องแก่นจีมาเรงะแย่เมนตะบาเว ရှိတဲ့ဝရိယအားကိုစိုက်ထုတ်ပြီးယုံကံရင်နဲ့သိသွားရတာပုံမြတ်ပါတယ်ဒီတော့ငါမှာရှိတဲ့မြတ်ခွန်အားတွေပါစိုက်ထုတ်ပြီးဝရိယအားနဲ့ဒီနေရာအားနဲ့လွတ်မြောက်ငါကြိုးစားရမယ်ငါကြိုးစားရမယ် ขนาดตาเลี้ยงมาเอาไว้มากันนั่งให้เมาพยาวนั่นไม่รอยันสู้ยิงปุกแปลนุ่นยันไม่มา
तुम कहाँ हुए थे नाली क्या क्या हुए नहीं आवाज़ विशी मम्मी आये ये ना नो अन्य जो क्या लावाज़ी लो न मेरे रसू डामे बारे मम्मी आओ साम्यो नीरे न मेरे ये ठीको ये ले बाओ मम्मी आये हैं नहीं हो आ दिनिया में ले जाऊँ डांगे แกน่ะจีนเนี่ยดีเหมียวทูตุตัวนี่ยอดล่ะไม่ย้ายไล่ได้ตะไรษันนี่กว่าฮะอเปิ้นแม้ขันบีดาวเนี่ยมอซ้าเลยตึกบีเนจุ่นแล่นหาได้งะย่าอูเหมียกว่า เปล่าตัวเลยฮะหลุโคตัวเลยสวยอ่ะมาเลยโคตัวเลยเฉียแล่ยาเลยไม่ตื่นเอออีกันน่ะตะโก้ရှိတဲ့ငရံ့ပဲငါလက်ကကိုလွတ်ယုံသွားတာလားကောရေမရှိတဲ့ကုန်းခေါင်ခေါင်မှာများဒင်းကငါလက်ကလွတ်အောင်ပြေးနိုင်ရတယ်တွေ့လို့ရတော့လေ ဝတ္တပိသိမ္မာမေကံဒေသာကိသပဒတိကို
Dizina me namo naki, eda me zila parami. ย่าไรไม่รู้สุดเลยสิค่ะเต็มแม่นะกูยองยิ่งผู้ชินผู้ดิยองยิ่งเบี้ยจีน่ะมวยว่าเลยกิจสาวเบี้ยเนี่ยล่ะเต้าหัวดาวเบี้ยจูบอะไรไอ้ดิมวยว่าเลยกิจสาวเบี้ยเนี่ยล่ะโหร้องว่าสุดรู้สิมวยไม่ว่าลูกยองสูบีรอย่าหันหนอดิวเป็นบีรอเมื่อสายยาซาตุ่นดอกยุบหัดตีเสียเรามาลาเบี้ยมวยว่าลูกโหดเลยถ้าจังเลยมึงจะบังดิมวยว่าเลยอ่ะโอ้ไอ้ดิมวยอ่ะไม่ยอมน้าอยู่ลุงลูกจูบอะไรเบี้ยเนี่ยล่ะ จู่ๆเปลี่ยนเสียงเสียงโซยตีสาวกันเลยเสียดิไอ้หมูจะกงโจกงมาเอาลาเปล่าผู้ยองยิ่งเบี้ยสิคะเนี่ยรู้ได้ไหมยะยาไรไม่รู้สูอะไรเปล่าภาษาหนูรู้เนี่ยยองยิ่งผู้ชายเขมียาโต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 อ่านเลยอู้ยอะคุณอะไรจีเลยหมูอยู่อ่ะเปล่าเลยชัวลุงลุเสียดิเราโกงโจกงเนาะโจโตรีเป็นมาตัวใส่ลุยาเราไม่รู้เนี่ยเอ้ยอะเราโจกันนี่บีโรยาไรไม่รู้รู้ได้ไหมยะลุสูบีเปล่าเปล่าอย่างยิ่ง ไม่รู้เลยมั้งจู่ๆตามมีมาซีฟอยก็สั่นอย่างนั้นแม่มาแล้วเข้าไปยังไงอะไรเราไม่มีอะไรเราไม่มีเจ้าหน้ามีอะไรไม่รู้มูด้าก็มิสซาอย่างนั้นตัวตัวก็ยุบพัดเรศเสียบีไงยามียังเงินตัวตัวยังเงินตังโมตัวไงยามียูทูตัวก็ช่วยทายาไม่รู้ไม่รู้มูเรื่องก็ไม่รับมาเพียงไงยามียูทูตัวยังเงินตังโมตัวยากุตัวก็จะน้องมีอยู่สิ่งเดียวเจ้าเสียแม่มีอีกตังโมเพียงสามเวลาไม่มีเพียงก็มี อากูรู้มุ่งแม่ปองลูกเสียอากูรู้สกามิโอจ้าวันตาปีดีพี่อะไรเดี๋ยวเดี๋ยวปองลูกซีลงยืนยันซะเดี๋ยวสองจ้าแม่สวยอายาอาลูกปองมีมาบ้างแม่ล่ะไม่หนูแม่ได้มาพี่อะ เจ้ามาบ้านี้เจ้าหน้าบ้านี้ตัดดอกยาจูบชีบ้านี้พี่ ตัดดอกยาจูบชีบ้านี้ยังไม่พูดเลยดูเนี่ยสุดท้ายมีอะไรพูดเนี่ยอะไรเนี่ยที่รู้เลยเนี่ยกูสูรุษีมูลีกว่าตาดิมันกันมีจ่อจู่ๆตายมีอะไรสิบเอ็ดตายไปหมดละปีดูปีตาดิอาลงอะไรสิบวันสิบเอ็ดปีจ่ออากงโจ๊ดแต่กูไม่หมดละเปล่าเอาเดี๋ยวลีกูสงยาดูดูมาลูกสิบวันเดียวก้าวหน้าแล้วจู่ๆจ้าดูจ้าได้เลยเลยอะไรงั้นมีมาสิบเอ็ดปีจ่อโอ้ยจ้าเรื่องมาเราตัวเดียวนี่จริงๆเด็ดจริงมานะมีมาละ เอ้าแต่ไม่เอาชมไม่รู้ได้ด้วยพงศ์กูจะมาเปล่าถ้าจะมาเจ้ารู้เอ้ยพี่เสียงเมื่อกี้เนี่ยมีเปล่าเจ้ามาบาดีเช้ามาบาดีสูบอยู่ตัดดอกยาจะเสียบาดีลูกเจ้าก็สู้มองเอาหนึ่งเจ้าหนึ่งได้เปล่าไม่บาดีเจ้าก็เลยเจ้าดูแต่ไม่เอาชมไม่รู้หนึ่งได้ด้วยมีเปล่าเจ้ามาบาดีเช้ามาบาดีตัดดอกยาจะเสียบาดีลูกสู้ดอกหนึ่งได้เปล่าเปล่าเนี่ยเปล่าเก้าเนี่ยเก้าเนี่ยแล้วตอนพี่เสียงเมื่อไหร่ถ้าตัดดอกย
ตายอย่างเดิมมาโมเลวดาดิมั่งกันลานานะงาชินโดอเมนแม่เลยมามาพะยามังพะยาเยอะคุซุงยาดิอุตุบาตายาเผาปิโลไต่ปีมาชวยวายังสบายดิแล่นจုံดิบายเปยหอบปีเนะมะโดอะคุโลမျိုးมองโดริไต่ปีตายาวาเปาะลาเดอะตั่วไต่ดูปีดาอะปองโล
ลูกนายตั้นနိုင်เนี่ยเอาเมียတော့မောင်တော့ရှင်เนี่ยမှာဝမ်းတာပီတီပြရပါတယ်ခွေးမလာပါဗျာဒီကဲတော့ပီတီပြရတာလဲမြတ်စွာဘုရားတော့မြန်မြပြိတော်ရေးပြိတော်ဆွာကြောင့်ပါဗျာမလာဘူးရှင်းမင်းပြဗျာခရမဗုဒ္ဓမြတ်စွာဘုရားရှင်ဘုံကျေးဇူးနန္ဒမှာဟုတ်ပြီတယ်ဝင်မဲပေါင်းတော့ဒါကြောင့်မို့လဲငါတို့ကိုယ်ကိုရာဖြစ်တော့ဗုဒ္ဓမြတ်စွာဘုရားရှင်ဂုံတော်တွေကိုကြည်ညိုတရားပွားကြအောင် Thank you.
Thank you.